ከፎ ህሌኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ አዜ ምድል ነትሌነ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱ። እት አቅሊም ቅብለት ወግብለት በሐር ቀያሕ ወጋሽ ባርካ አምዕል ሹሀዳ ትዘከረት። እት ምዴርየት ሎጎ ዐንሰበ ለሸቁ ዝያድ 700 እግል 215 ዓይለት ሹሀዳ ሰደው። ዮም እበ ገብአ ናይ ላቦራቶሪ ፍሑሳት ሐምስ መዋጥን ኮሮና ቫይረስ ክምሰል ረክበዮም ተአከደ። እት መንጠቀት ሳሕል ለልትረከቦ ሐሽመት እበ ወደው ህጁማት 130 ነፈር ቀተለው። መሻክል ሊብያ እግል ልስከብ ዲብ መስር ገብእ ለዐለ ምጅትማዕ እምበል ፍገሪት ተርፈ። ሕኩመት ከነደ ዲብ ፈርያት ፕላስቲክ ለመንዕ ቃኑን እቱ ሳደቀት። ሓይሳም ሙተቅብለትነ ምን አርእስ አክባር እት ተፋሲል አክባር። እት አቅሊም ቅብለት በሐር ቀየሕ ወግብለት በሐር ቀየሕ ወጋሽ ባርከ፣ 20 ጁን አምዕል ሹሀዳእ ኤረትርያ እብ ለትፈናተ ወራታት ትዘከረት። ክም ክፋል ናይላ፣ ዲብ እሊ በርናምጅ ዲብ መዲነት ዐሰብ፣ ዲብ ዝያድ 360 ኪሎ ሜትር ሙረበዕ ዲብ ህሌት ሐዲቀት ሹሀዳእ፣ ዲብ ዮም 19 ጁን እብ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ቃእድ ጀብሀት ምፍጋር ጸሓይ ብርጋዴር ጀነራል አብርሃም ዐንዶም ደሐረት። ዲብ ዮም 20 ጁን ህዬ፣ እብ መሻረከት ሕድድት ዲብ መቅበረት ሹሀዳእ ዐሰብ ዐዳት ከሪ ዕንቦበ ገብአት። እሊ ክእነ ዲብ እንቱ፣ ሸቃለ እዳረት መዲነት ዐሰብ ወመአሰሳት ሃይበት ክዳማት ለፋገረው 60,000 ናቅፋ እግል 20 ዓይላት ሹሀዳእ ልትካፈል ዲብ ሀለ፣ ተርጀመት ወእስትሽሃድ ለለአረፌዕ መስኡልየት ለሻርሕ በራምጃት ፈን ቀደመ። እብ ደረጀት አቅሊም ቅብለት በሐር ቀየሕ፣ ዲብ ዮም 20 ጁን፣ እት መቅበረት ምሔርበት ምን ክሉ እተ ገብአት ዐደት ዝክረት፣ ሓክመት አቅሊም ቅብለት በሐር ቀየሕ አሰይደ አስመረት አብርሃ ዕንቦበ ከሬት። እምበል እሊ፣ ዲብ ዮም 19 ጁን፣ ዲብ ተምሳል ጥዋሎት በርናምጅ አብርሆት ሽሜዕ፣ ዲብ ተምሳል ሰሊና ህዬ በርናምጅ ዝክረት ሰሊና ዲባ ገብአት ዐደት፣ ፈሪቅ ዐዳት ንስሪ ናይ ቅያደት ምፍጋር ጸሓይ ወመሕበር ወጠን ሸባባት ወደረሰ ኤረትርያ ምዴርየት ባጼዕ ወበራምጅ ፈን ክምሰል ቀደመ ወኪል ኤሪና ሐበረ። ለትፈናተ ድዋራት አቅሊም ጋሽ ባርካ ዲብ ዮም 20 ጁን እብ ወራታት ኬዋ ሰዳየት ዓይለት ሹሀዳእ፣ ሄራር ዲብ አካናት ተእሪክ፣ ኬዋ ነዳፈት ወዲብ ሐረት መቅበረት ሹሀዳእ አሴራር ሽምዕ ወበራምጃት ዐዳት እቡ ትፋቀደት። ዲብ ዮም 19 ጁን እት መዲነት ባረንቶ ዲባ ገብአ በርናምጅ ፊቃዶ አሴራር ሽምዕ ገብእ እት ህለ፣ ዲብ ዮም 20 ጁን ዲብ ሐረት መቅበረት ምሔርበት እተ ገብአት ዐደት፣ ሓክም አቅሊም ጋሽ ባርከ ሰፊር መሐሙድ ዐሊ ሕሩይ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሐሙድ ዐሊ ጃብረ ዕንቦበ ከረው። ኤረትርዪን ስካን ግብለት ሱዳን ወዴንማርክ ሹሀዳሆም እብ ሐበን ዘክረው። ተቅሪር ምን መሐመድ እድሪስ መሐመድ። ዲብ ጁባ፣ ግብለት ሱዳን ወኮፐንሃገን ዴንማርክ ለነብሮ ኤሪትርይን፣ ሄራር እገር ወበራምጅ ፈን ለሸምል መዳሊት እቡ፣ ዲብ ዮም 19 ጁን ሹሀዳሆም እብ ሐበን ዘክረው። ዲብ ጁባ ዲበ ገብአ ሓክምላ መዲነት ለብእቶም ሰብ መዝ ግብለት ሱዳን፣ ክምሰልሁመ ሱፈራእ ወመስኡሊን ቅደይ ሰፋራት ኢትዮጵያ፣ ሱዳን፣ ኬንያ፣ ኡጋንዳ፣ መስር፣ ተንዛንያ፣ ግብለት አፍሪቃ፣ ናይጄርያ ወእተሓድ አፍሪቃ ለሐድረው እተ ዓደት ዝክረት፣ ኤሪትርይን እግሩዝ ወፍርቀት ማርሽን ግብለት ሱዳን እበ መርሕዉ ሄራር እገር አስተብዳ። ለበርናምጅ ዝክረት እግል አምዕል ሐበን ለሸሬሕ ጽበጥ ፈን ወሸሬሕ ለተላ ክምሰል ዐላ፣ ምን ሰፋረት ኤሪትርያ ለበጽሐተነ ሐብሬ አትአመረት። ዲበ መናሰበት 68 ዓኢላት ሹሀዳእ እግል ርፍዓት ገለድ ልትበያእ ዲብ ሀላ፣ ምን ዝበ ክታብ ለትረከበ 10,000 ዶላር አሜሪካ ህዬ፣ እግል ረዘቆት ሰንዱቅ ኢማነት ሹሀዳእ ትበረዐው እቡ። ዲብ ኮፐንሃገን ዴንማርክ ለገብአ ሕድ ለሸቢህ ናይ ዝክረት ሹሀዳእ በራምጅመ፣ እብ ሄራር እገር ክምሰልሁመ አሽዓር ወሕካያት ታሪክ ለተለ ዐላ። ዲበ መናሰበት እግል ተርጀመት እስትሽሃድ ወመዕነት ሕርየት ወስያደት ለሸሬሕ ልእኮታት ህዬ ትቀደመ። ዲብ ደንጎበ መሻርከት ራዕዮት ዓኢላት ሹሀዳእ መስኡልየት ክል ምዋጥን ሰበት ቱ፣ ሐድ መቅደረቶም እግል ልስደው ክምሰልቱ አከደው። 20 ጁን አምዕል ሹሀዳእ ዲብ አቃሊም ዐንሰበ፣ ግብለት ወሳወ እብ ለትፈናተ መዳሊት እብ ሐበን ዘከረት። ዲብ አቅሊም ዐንሰበ ዲብ ዮም 19 ስካን ወሰብ መአሰሳት አምሱይ ዲብ አፍያቶም ሽምዕ እንደ ዋልዐው ናይ ደሚር ደዓ ለባጽሖ እት ህለው፣ ዲብ ዮም 20 ጁን ህዬ ምን ሐረት እዳረት አቅሊም ዐንሰበ እስክ መቅበረት ሹሀደ ሄራር እግር ገብአ ወሸትል ሽሂድ ህዬ ትሸተለ። እምበል እሊ፣ መሕበር ወጠን ሸባብ ወደረሰ ኤሪትርያ ናይለ አቅሊም ለነዘመያ ዝያረት እስክ ጀብሀት ሮራ መንሳዕ ወሐልሐል፣ ብሰግዲራ፣ ገንፈሎም፣ ሐርመት መስሐሊት፣ ዐላ በርዕድ፣ ሸጋሊ ወጁፋ ለሸምል ተእሪካይ አካናት ገብአ። ውዛረት ዓፍየት ለአዳለዩ መዕረድ ስወር እግል ሸዐብ ቀርበ። እሊ ክእነ ዲብ እንቱ፣ ዲብ አቅሊም ግብለት ክለን ምዴርያት ምን ዮም 16 ጁን እንደ አስተብደያ፣ ዲብ ሐረት መቅበር ምሒርበት ሸቂር ወተኪል ዕጨይ ሽሂድ ወድያ ዲብ ሀለ፣ እብ ደረጀት መካትብ ሕኩመት፣ መሕበር ወጠን አዋልድ አንሳት ኤሪትርያ አቅሊም ወእዳረት ደዋይሕ ለትፋገረት ሰዳየት እግል ዓይላት ሹሀዳ ተህየበት። ዲብ ዮም 18 ጁን ህዬ፣ ቅስም ዓዳት ወርያደት ለአዳለዩ፣ እግል አያም ፍርስነት ሹሀዳነ ለሸሬሕ ወራታት ፈን፣ ዲብ ዮም 20 ጁን ህዬ፣ ዲብ ሐረት መቅበረት ሹሀዳ መንደፈረ ዓዳት ኪረት ዕንቦባ ገብአት። እምበል እሊ፣ ሸቀለ ሕኩመት ወደረሰ መድረሰት ፈንየት ደንቦስኮ መዲነት ደቀምሐሬ፣ 149 ከሪጠት ደም ትባርዐው። ዲብ ሰዋ ህዬ፣ ዲብ ዮም 19 ጁን፣ እግል መዓነት ወሕሽመት ሹሀዳነ ለሸሬሕ በራምጅ ፈን ክምሰል ቀርበ ወኪል ኤሪና ሐበረ። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ ዲባ ቀደመያ ከሊመት፣ ሜዛን አማነት ሹሀዳነ እንደ አሸረ፣ ጥውርት ወስያደታ ለትሐፈዘት እብ አባያም ለኢትትረዴ ኤሪትርያ አከዶት ናይ ክል ኤሪትርያይ ምዋጥን መስኡልየት ክምሰልተ አትፋቀደ። እት ምዴርየት ለጎ ዐንሰበ ለሸቁ ዝያድ 700 ሸቀለ ሕኩመት እብ መናሰበት 20 ጁን አምዕል ሹሀደእ ኤሪትርያ ለአፋገረው 170,000 ናቅፋ ዲብ ዮም 18 ወ19 ጁን እግል 215 ዓይላት ሹሀደእ ተሀየበ። እተ መናሰበት መስኡል ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ ብርሃነ ጸጋይ እተ አስመዐ ከሊመት፣ ለማል እብ መስኡሊን እዳራት ደዋይሕ ወልጃን ደገጊት እግለ ልትሌለያ ዓይላት ሹሀደእ ክምሰል ተሀየበ እንደ ሐበረ፣ ረዓዮት ዓይላት ሹሀደእ ወሰዳየቶም እበ ትወቀለ ፈሀም እግል ለአተላሌ ትፋነ። ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ እብ ጀህቱ፣ 20 ጁን ዲብ እማነትነ ሳብታም ክም ህሌነ ገለድነ ለነሐድስ እታ ዐለት ክምተ እንደ ሐበረ፣ ለገብአት ሰዳየት ማል ክፋል ናይለ ክል ሰነት እግል ዓይላት ሹሀደእ ለልትነሰእ መባደረት ክምሰልቱ ሸርሐ። እለ ራክባመ ለህሌነ ሕርየት ፈድል ፈራሰት ሹሀዳነ ሰበት ረከበት፣ እብ እስትሽሃድ ውላድነ ሻናም ሕና ለቤለው ሰዳየት ለገብአት እሎም ዓይላት ሹሀደእ፣ እብ ሸዐብ ወሕኩመት እበ ገብአት እሎም ሰዳየት ሐመደው። እሊ ክእነ ዲብ እንቱ፣ ስካን እዳረት ደዋይሕ ሊባን ለአፋገረው 15,500 ናቅፋ እግል ዓይላት ሹሀደእ ትካፈለ። እብ ጀህት ብዕደት፣ ስካን ወሸቀለ ሕኩመት 13 እዳራት ደዋይሕ ምዴርየት ለጎ ዐንሰበ፣ ዲብ ዮም 18 ጁን ዲብ መቅበረት ምሒርበት ኬባ ሰርገለው። ሐብሬ ምን ውዛረት ዓፍየት። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑሳት፣ ዐሊ ግድር፣ ግንዳዕ ወባጽዕ ለመሳክቦም ሐምስ መዋጥን ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም፣ ዲብ እስብዳልያት አቅሊም ምግብ መርዐየት ትገብእ እሉ ለጸንሐ ኦሮ መዋጥን እንደ ሐያ ትሳርሐ። እብ አሳስ እለ ዓም ብዝሒለ ኮሮና ቫይረስ ለረከበዮም መዋጥኒን፣ እስክ እለ 9782 ባጽሕ ህለ። 9698 ምን እሎም እንደ ሐየው ለትሳርሐው፣ 103 ለትወፈው፣ 11 እስክ እለ ሐን መርዐየት ለህለው ቶም። ውዛረት ዓፍየት፣ 21 ጁን ሰነት 2022። እተ ሐልፈ ሰኖታት ሕርየት እበ ገብአ ጅህድ፣ 72 ምእታይት ምን ብሩር አቅሊም ግብለት ወመትነፈዓይ ክዳማት ማይ ክምሰል ገብአ ፈርዕ ርዝቅ ማይ ሸርሐ። መስኡል ለፈርዕ አሰይድ ክብሮም ምስግና እግል ኤሪና እተ ሀበየ ሐብሬ፣ እተ ናይ ሰልፍ ሰኖታት ሕርየት እት ኩሉ ለአቃሊም 56 እብ እደ ለሸቅያ ክም ዐለያ እንደ ሐበረ፣ እሊ እግል ልስኔ እበ ገብአት ክሰአት ረአስማል፣ እትሊ ወክድ እሊ 641 ደገጊት እብ ጣቀት ጸሓይ፣ ሞቶር ከህረበት ወእደ ለሸቂ መሻርዕ ማይ እንደ ዳላ፣ ሸዐብ ማይ ጽሩይ ሰተ ክም ሀለ አብርሀ። እብ ዓመት እብ ደረጀት አቅሊም 77 ምእታይት እብ ኸጥ ለልትወዛዕ ዲብ ገብእ፣ 23 ምእታይት ህዬ እብ ቦጣት ክምሰል ልትወዛዕ ለሐበረ አሰይድ ክብሮም፣ ዲብ ብሩር 216 ባስከት፣ 430 ንቃጥ ተውዜዕ ወ360 ኪሎ ሜትር ዐነድር ማይ ምዱድ ክም ሀለ አትአመረ። ለፈርዕ ንዛም ማይ እንደ ኢልትመደድ ድራሳት ክምሰል ወዴ እንደ ሐበረ፣ እብ ሰበብ ኢመትወጣይ መባትክ ምድር ወሕዳን ሐን እርድ ለህለ ማይ፣ አስክ እለ መሻርዕ ማይ ለኢትዳለ እተን ደገጊት ክም ህለ አፍሀመ። መጥመጦር በርናምጅ ብናእ ለእብ ሰበብ እብር ወከራብ ምን ክድመት ለባጥራ መሻርዕ ማይ ናይ አሳናይ ወራት ሰርግሎ ክምሰል ጸንሐው ለሸርሐ አሰይድ ክብሮም፣ ክል ሰነት ሐድ 60 ንዛም ክዳማት ማይ ክምሰል አስነው ሐበረ። አሰይድ ክብሮም እንደ አትላ፣ መሽረዕ ማይ ሐዲስ ዲብ ልትበነ እቱ ወክድ፣ ዲብ መትነፈዕቱ እዳረት ተእሂል ወዲብ መትነፈዕ እግል ልግበእ ለቡ መትደጋግ ለከስስ መሓደራት እግል ልጃን ማይ ደገጊት ክምሰል ልትሀየብ ሸርሐ። እት አቅሊም ግብለት ምትወሰዐ እብ ጣቀት ጸሓይ፣ 74 እብ ሞቶር፣ 75 ደገጊት እብ ከህረበት ወ302 እብ እደ ለሸቀ ንዛም ክዳማት በን። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ መንጠቀት ሳሕል ሰህራ። እት መንጠቀት ሳሕል ለልትሐረኮ ሐሽመት ዲብ ሰብ ደሐን ለወድዉ ህጁማት እርሃብ እድቁባም እተ ህለው ወክድ፣ ዲብ ምግባይ ክፋል ማሊ እባ ገብአ ህጁም እርሃብ ምን ልውሕዶ 130 ነፈር ክምሰል ቀተለው፣ ሕኩመት ለዐድ ማሌ 20 ጁን አትአመረት። ለህጁም እርሃብ ዲብ ሰለስ ደገጊት እብ ዓኒ ዲብ ሰብ ደሐን ለገብአ ክምሰልቱ፣ ሰብ ሰልጠት ሕኩመት ማሊ ለህጁም ለወደዉ በህለት ልትነዓዎም ክምሰል ህለው ሐበረው። ምናተ አስክ እለ መስኡልየት ለህጁም ለረፍዐት ጀሀት አለቡ። ሕኩመት ማሊ መትአታታይ ካርጅ አግደ ሰበብ ናይለ ዲበ መንጠቀት ባዝሕ ለሀለ ህጁማት እርሃብ ክምሰልቱ ሸሬሕ። መሻክል ሊብያ እግል ልስከብ ዲብ ምስር ገብእ ለዐለ እብ መነዘመት ምጅልስ ቅራን ለትነዘመ እጅትማዕ እምበል ፍገሪት ፋርታከ። መትቃወመት ሊብያ እትሊ ምን ዮም 12 እስክ 20 ጁን እት መዲነት አልቃህረ ለወደው ህድግ ፈርጎም እግል ለአጭብቦ ክምሰል ኢቀድረው መነዘመት ምጅልስ ቅራን ሐበረት። ክለ ለጀሀት እብ ፍንቲት ዲብ ሽሩጣት ሕርያን ወስታት ደስቱር ፈርጎም ዐቢ ክም ሀላ ለመነዘመት አፍሀመት። እብለ ህዬ ዲብ ግርበት እለ ሰነት እለ እግል ልግበእ ኢቱን ለዐለ ሕርያን ዓም እግል ልግበእ ለሀላ በክት ጨቢብ ክም ጫባ መነዘመት ምጅልስ ቅራን ሕብርት ህሌት። መሻክል ሊብያ እብ ሰላም እግል ልስከብ እብ መነዘመት ምጅልስ ቅራን ለትነዘመ ቀደም እለ እት ክልኤ ደርበት ለገብአ ህድግ ፍገሪት ክምሰል ኢትረከበት ምኑ ተቃሪር ለአፍህም። እብ አምሪካ ወሕልፍ ቅብለት አትላንቲክ ኔቶ ዲብ ሰነት 2011 እት ሊብያ እዴሃ ዲብ ዐስከርየት ክምሰል አቴት ሐቆ አቴት፣ ለዐድ ዲበ ሐልፈ 11 ሰነት ዲብ መሻክል አምን ክምሰል ካርያ ልትአመር። ሕኩመት ከናደ እብ ሐዲስ እንደ ትሰንዐ ዲብ ክድመት ለኢልውዕል ፈርያት ፕላስቲክ ምን መትነፋዕ እግል ልትማነዕ ለመንዕ ቃኑን እቱ ሳደቀት። ለምን ግርበት ናይ እለ ሰነት ዲብ ፍዕል እግል ልውዐል ቃኑን ሐዲስ ለፈርያት ዲብ ቀበት ዐዳ እግል ኢልትሸቄ ወምን ድወል ብዕዳት እግል ኢልእቴ ለመንዕ ቱ። ለቃኑን ዲብ ከናዳ ለህለያ መአሰሳት ወአፍራድ ጀዛ ክቡድ እግል ልትሐከም እቶም ክምሰል ቀድር ለሕኩመት ከናዳ ሕብርት ህሌት። ለምስዳር ዲብ ህወኖት ክስሐ ድዋር ዶር ቀሊል ክምሰል ኢኮን ለሸርሐት ውዛረት ድዋር ከናዳ፣ ሸዐብ ዲብ ፈዓልያተ እግል ልትዓወን ትላኬት። እብ ደረጀት ዐለም መትነፋዕ ክስሐ ለሰብብ ፕላስቲክ፣ እስክ ሰነት 2060 እብ ሰለስ ዕጹፍ እግል ሊዚድ ክምሰል ቀድር፣ ወዲብ ድዋር ለሰብበ መደረት እብ ዕጹፋት እግል ትዕበ ክምሰል ቀድር ሰብ መቅደረት ለሐብሮ። ፕላስቲክ አግደ ህዬ ፌስታል፣ አግደ ሰበብ ክስሐ ማይ ወእርድ ጋብእ ክም ሀለ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። እት አቅሊም ግብለት በሐር ቀየሕ ወጋሽ ባርከ አምዕል ሹሀዳ ትዘከረት። እት ምዴርየት ለጎ ዐንሰበ ለሸቁ ዝያድ 700 እግል 215 ዓኢላት ሹሀዳ ሰደው። ዮም እበ ገብአ ናይ ላቦራቶሪ ፍሑሳት ሐምስ መዋጥን ኮሮና ቫይረስ ክም ረክበዮም ተአከደ። እት መንጠቀት ሳሕል ለልትረከቦ ሐሽምት እበ ወደው ህጁማት 130 ነፈር ቀተለው። መሻክል ሊብያ እግል ልስከብ ዲብ ምስር ገብእ ለዐለ እጅትማዕ እምበል ፍገሪት ተርፈ። ሕኩመት ከነዳ ዲብ ፈርያት ፕላስቲክ ለመንዕ ቃኑን እቱ ሳደቀት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲቡ ልታም ሀላ ወደሐን መየው።